ሓይሳም ምተቅብለትና፣ ቃዝረት ሰላመትነ ትከበቶ ዲብ እምብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሳዕድ አነ፣ ከአዜ እብ ዐበይ አርእሱ እግል አንብት። ውዛረት ሐርስ ሰእየት ለባ ዝላም እንብትት ክም ህሌት ሐበረት። ዲብ ምዴርየት ገሉጅ መሓግዝ እቅትሳድ ለበን ዓኢላት ሰዳይት ካሮ ገብአት። ዲብ ምዴርየት ጸሮና መዐያ ለአሳሱ በራምጅ ነዳፈት ድዋር ትሰርገላ። ቱርኪ ምስል ፊንላንድ ወስዊድን መቃወመታ ክም አብጠረት ተሐበራ። እብ መስኩበት ሊብያ ዲብ ስዊስራ ለገብአ እጅትማዕ መጅልስ ቅራን ፍገሪት ክም ኢትረከበት ምኑ ተሐበራ። ኢራን ዲብ መነዘመት እቅትሳድ ብሬክስ እግል ትትሓበር ጠለብ ረስሚ ቀደመት። ታብዑ ለጸንሐኩም አርእስ አክባር ቱ፣ ከዲብ ተፋሲሉ እግል ንትዐዴ። ወዛረት ሐርስ ዲብላ በዝሐ ክፋል ዐድና ሰእየት ለባ ዝላም እንብትት ክም ህሌት፣ አስክ ኤሬና እታ ለአከቱ ተቅሪር ከበር ሐበረት። ተፋሲሉ ምን መንሱር ዑስማን ታብዑ። እብ አሳስላ ምን ተየልል ጀው ለታብዓ ጀሃት ለትረከበት ሐብሬ፣ ኤሪትርያ እንደ ወሰካ፣ ዲብ ለበዝሐ ቅብለታይ እንክር ምፍጋር ጸሓይ አፍሪቃ፣ ምን ወርሕ ጁን አስክ ወርሕ ሰብተምበር ዝላም ቅዝር እግል ተሀሌ ክም ቀድር፣ ምን ለትገብእ ለጸንሐት መታብዐት ህዬ፣ ምን ክፍለት ወርሕ ጁን እንደ አንበተት፣ ዲብ ብዙሕ ድዋራት ወጠን ሰእየት ሰኔት ለበሽር ቅያስ ዝላም ክም ሰጀላ፣ ዲብለ ውዛረት መስኡል ውሕደት ሜትሮሎጂ ሐርስ አሰይድ ተኸስተ ወልደገብርኤል ሸርሐ። ምንለ ዲብ ኩለ ወጠን ለህላ ሐድ 150 እብ ውዛረት ሐርስ ለልታባዕ መራክዝ ተስጂል ቅያስ ዝላም ለጀመዐት ሐብሬ፣ ምን 15 ጁን ዲብ ብዙሕ ድዋራት አቅሊም ጋሽ በርካ፣ እትላ ናይ ደንጎበ ሳምን ወርሕ ጁን ህዬ፣ ዲብ ከበሳታት ኤረትርያ ለላትናይት ቅያስ ወመትመዳድ ለበ ዝላም እንቡትት ክም ህሌት ለሐበራ አሰይድ ተኸስተ፣ እት አቅሊም ጋሽ በርካ ሻምብቆ 112 ሚሊ ሜትር፣ ዳሴ 103.4 ሚሊ ሜትር፣ ማይ ሽግሊ 101.3 ሚሊ ሜትር፣ ገሉጅ 97.3 ሚሊ ሜትር፣ እም ሐጀር ህዬ 94.5 ሚሊ ሜትር ቅያስ ዝላም እንደ ትሰጀላ፣ እለን መራክዝ ለትወቀለት ዝላም ለረክበያ ክምተን እሙር ህላ። እት አቅሊም ግብለት ህዬ፣ መራክዝ ዐዲ ኳላ 70.5 ሚሊ ሜትር፣ ማይ ምነ 59.9 ሚሊ ሜትር፣ መንደፈራ 58.4 ሚሊ ሜትር፣ ድባርዋ 46.1 ሚሊ ሜትር፣ ሽከቲ ህዬ 44 ሚሊ ሜትር ቅያስ ዝላም ዲብ ሰጅላ፣ ዲብ ብዕድ አካናት አቅሊም ግብለትማ ለዝላም ሰኒ ተአተላለ ክም ህሌት እሙር ሀላ። ዲብላ ሰእየት ለተሀይብ ዝላም ሰኔት እንቡትት እቱ ለህሌት አቅሊም ዐንሰባማ፣ አስክ እላ ሰኒ ለዘልመ አካናት ፍሌ ዳርብ፣ ከረን፣ ሊበና፣ ዐሪታይ ወሐመልማሎ ክምተን ለሐብሬ ተአፍህም። እት አቅሊም ምግብ ህዬ፣ ምን ለአቃሊም ብዕድ እንዴ አከረት እንብትት ምንመ ሀሌት፣ ምን ለሐልፈት ሳምን ላኪን፣ እት መራክዝ ዐዲ ሐወሻ 49.1 ሚሊ ሜትር፣ መርሐኖ 34.8 ሚሊ ሜትር፣ ሕምብርቲ 32 ሚሊ ሜትር፣ ክትመውልዕ ህዬ 13 ሚሊ ሜትር ዲብ ሐቴ ምዕል ክም ትሰጀላ እሙር ሀላ። አቅሊም ምግብ ዲብ ወርሕ ጁላይ ለትወቀለ ቅያስ ለባ ዝላም እግል ልርከብ ህዬ መስኢት ህላ። ዲብ ውዛረት ሐርስ መስኡል ውሕደት ሜትሮሎጂ ሐርስ አሰይድ ተኸስተ ወልደገብርኤል ዲብ ደንጎባ፣ ዲብ ገሌ ክፋላት ዐድና ወላዊል ወበርድ ለትሓበረያ ዝላም ድቅብት ዲብ መምተለካት ምን ገብእ ወንዋይ መደረት ተአጀረ ሰበት ህሌት፣ ሐረስቶት መዳሊት ሰኒ እግል ሊደው፣ ወራታት ሕፍዘት ማይ ወትርበት እግል ልተረድ ክምሰልሆማ፣ ምስል መደቃብ ዝላም እግል ለአብህዝ ለቀድር ሕማማት ብቅል ወባልዒን እግል ልትሀወን፣ ምስል ሰብ መቅደረት ሐርስ እብ ሕበር እብ ለትወቀላ እግል ልትከደም ትፋና። መክተብ ውዛረት ዐመል ወመንገፎ እጅትማዕየት ዲብ ምዴርየት ገሉጅ እግል 112 መሓግዝ እቅትሳድ ለበን ዓይላት ሰዳይት ዐፍሽ ወዳ። መስኡላ መክተብ አሰይድ ዳንኤል ተኸስቴ እታ ሀበያ ሐብሬ፣ እግለ ዓይላት ለገብአት ሰዳይት ናይ ካሮታት ክምታ እት ለሐብር፣ ዲብ መናበረተን ረሀየት እግል ተአምጽእ ለሀደፋ ክምታ ሸርሐ። አሰይድ ዳንኤል እንደ አትላ፣ ሰለስ ብዕዳት ሕጉዛት ዓይላትማ ክል ምነን እብ 45 አልፍ ናቅፋ እግል ወራታት ትጃረት ለገብእ ባንኮታት ክም ተህየበያ ዲብ ለሐብር፣ ሰዳይት ለገብአት እግለን ዓይላት ሀደፍላ በርናምጅ እግል ልትዐወት እብ መትሰባል እግል ልሽቀያ ትፋና። ሰዳይት ለገብአት እግሎም መዋጥኒን እብ ጀህቶም፣ እንደ ሸቀው መናበረቶም እግል ለአስኑ እት ለወዱ ካድም፣ መታብዓት ወአትናያት ለአትከስሶም ጀሃት እግል ትተለዮም ትወሰው። ዲብ ምዴርየት ጸሮና ምን ለሀለው 96 ድጌ ለ67 መዐየ ለአሳሱ በራምጅ ነዳፈት ድዋር ዲብ ፍዕል ክም አውዐለው ትሸርሐ። እሊ ለተሐበራ ዲብ እዳረት ደዋዬሕ ገንዘቦ፣ ደቂ ሌፋይ፣ ጎብሌ ወለጎ ሳርዳ ለሀላ 10 ደገጊት ለአሰርገለያሁ ወቀይ እግል አተአመር ምን 11 እስክ 13 አፕሪል ዲብላ ገብአት መናሰበት ቱ። መስኡል ከደማት ዓፍየት ናይላ ምዴርየት ኔርስ ጸሃዬ ይዕብዮ፣ ለደገጊት ለአርአዩ ሕስር ውቁል እት ለሐምድ፣ ነዳፈት ድዋር እግል ትትለመድ ለገብእ አትፋዝዖት እግል ለአተላሌ ክምቱ ሸርሐ። ዲብ ፈርዕ ውዛረት ዓፍየት አቅሊም ገብለት መስኡል ዓፍየት ሙጅተማዕ ሻብ ኪዳኔ መስፍን ወመስኡል ዓፍየት ሙጅተማዕ ምዴርየት ጸሮና አሰይድ አድሐኖም መዋእል እብ ጀህቶም ዓፍየት ቀነብያት አሳስ ዓፍየት ሙጅተማዕ ክምታ እት ሸርሖ፣ ፋግር ለሀላ ስታት እት ፍዕል እግል ልውዐል ሸዐብ እብ ለትወቀላ እግል ልሽቄ እትፋነው። ስካንላ ደገጊት ግማመት ወአሽያናት እግል ለአሪሞ ለከድመው ወቀይ እብ ንዛም እግል ልትነፍዖ ቡ ወአሰኒ ልጽቦጡ ክምቶም አከደው። ዲብ ምዴርያት ዐዲ ኳላ ለሀላ መርከዝ ሸቲል ሼክ አያሙ፣ ወራታት ሸቲል እግል ልትዐወት ዝያድ 120 አልፍ ሸትለት ክም አዳለ ተሐበራ። መመቅርሓይ ሽቅል ናይላ መርከዝ ሸቲል አሰይድ ተስፋይ ፍሳሀዬ፣ ዱሉይ ለሀላ ዕጨይ፣ ሰኔባር፣ ፈርፈር፣ አንጀባ ወኒም ክም ብእቱ ሸርሐ። ለሀላ መሓግዝ፣ ባስከት፣ ማይ ወመክዘን ሐድ ረክባ ምን ገብእ፣ ወራታት ሽቅሎም እግል ልተረድ ጅህድ ክም ወዱ አሰይድ ተስፋይ ወድሐ። ዲብ መክተብ ሐርስ ምዴርየት ዐዲ ኳላ፣ በዐል መቅደረት ሸቲል ወሕፍዘት ሐይዋናት ከደን አሰይድ ተክለማርያም ሀይሉ እብ ጀህቱ፣ ለሸትል ዲብ 22 እዳራት ደዋዬሕ፣ አካናት ዕባደት፣ ዘራይብ ናይላ እብ ብሕቶት ለልሸተሎ፣ ዲብ መዳርስ ወመአሰሳት እግል ልትሸተል ስታት ክም ሀላ ሸርሐ። መርከዝ ሸቲል ሼክ አያሙ እት ሰነት 2010 ሸቅሉ አንበተ። ከበር እስትሽሃድ። ገዲም መናድል ስሌማን ሐሰን ከሊም እብ ሕማም ዲብ 72 ሰነት ዕምሩ አስተሽሀዳ። ዲብ ወሬሕ ማርስ 1967 ዲብ ንዳል ተሕሪር ኤሪትርያ ለተሓበራ መናድል ስሌማን፣ ቀደም ሕርየት ዲብ ጄሽ ቅታል፣ ከምሰልሁማ ክም ወኪል መነዘማት ዲብ ለትፈናታ መዳይን ሱዳን፣ ሐቆ ሕርየት ህዬ ዲብ እዳረት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ፣ እብ ለትፈናታ ሰልጠት እንዴ ትነዘመ፣ እግል ሸዐቡ ወወጠኑ እብ መትሰባል ለከድማ ምሕርባይ ቱ። ገዲም መናድል ስሌማን ሐሰን ከሊም በዐል ፈራዕ ወአብ ሰቦዕ ውላድ ቱ። ዓደት ቀብሩ ህዬ እት ዮም 23 ጁን 2022 ዲብ ከሰላ ሱዳን ተመት። ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ፣ እብ እስትሽሃድ ገዲም መናድል ሱሌማን ሐሰን ከሊም ለትሰመዐ ሐዘን እት ሸሬሕ፣ እግል ዓኢለቱ ወመልህያም ንዳሉ ወመሻቂቱ ኤማን ወሰብር ለህበኩም ትብል። ሓይሳም ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዓደይት ሙሲቀት እብ አክባር ካርጅ እግል አቅብለኩም ቱ። መርሐባ ብኩም እብ ድግማን። ፊንላንድ ወስዌድን እግል መትቃወመታ ጀሃት ክም ሰድያ ሸክወታ ዲብ ሕልፍ ኔቶ እግል ልትሓበራ ለቀደመያሁ ጠለብ ትትቃወም ለጸንሐት ቱርኪ፣ ምስላ ድወል ሐቆላ ወዴቱ እትፋቅ መቃወመታ ክም አብጠረት ተሐበራ። ቱርኪ እለ ምስዳር እላ ለነስአት ሰልሲተን ድወል ማሌ 28 ጁን እትላ ወደያሁ እጅትማዕ ናይ ውዘራእ ቀድያት ካርጅ ናይ መፋሀመት አምን ሐቆላ ፈረመያቱ። ስክርቴር ሕልፍ ኔቶ ጄንስ ሸተልተንበርግ ለክልኤ ደውለት እስከንድናቭያ ቅዱማቱ ለህለያ ጠለብ ዲብላ ዮም ወአፈጅር ዲብ መዲነት መድሪድ እስፓንያ ገብእ ለሀላ ወዕላ ሜርሒት ከብቴ ክም ረክባቱ ሕቡር ለሀላ። ምስል ሩስያ ሐድ 1300 ኪሎ ሜትር ሕዱድ ለአባ ፊንላንዲ ወአግዋሪሃ ስዊድን ሐቆ ሐርብ ዩክሬን ምንላ ልተበዓሁ ለጸንሐያ ከጥ እንዴ ትነወከያ ሕጌ ድወል ምውዳቅ ጸሓይ ክም ሐረያ ለለሐብር ተቃሪር፣ ሩስያ እሊ ኔቶ ዲብ ሕዱዳ ወድዩ ለሀላ አጣፍሖት ወመቃወመታ እብ መደጋጋም ዲብ ትሸርሕ ክም ጸንሐት ለአፍህም። ሩስያ ለስታት ዲብ ፍዕል ወዕላ ምን ገብእ፣ መስኩበታ እግል ተአድምን ምስዳር ክም ትነስእ ዲብ ተሐዝር ጸንሐት ተ። እሊ ክእነ ዲብ እንቱ፣ አሜሪካ ሀለዮታ ዲብ ኦሮባ ክም ተዐቤ ርኢስ ጆ ባይደን ሐበራ። ርኢስ ጆ ባይደን ዮም 29 ጁን ምስል ስክርቴር ኔቶ እትላ ወደዩ ህድግ አሜሪካ ምስል ምሽተርከታ እብ መትዓዋን ለሐልፍ እብ ኩሉ ጀዋንብ እግል ልምጸእ ለቀድር መቃወመት ዲብ ጋብሆት ለቡታ መቅድረት ዲብ አተረዶት ከም ሸቄ ሸርሐ። እሊ ሸረሕ እሊ መትሐዋራር ሩስያ ወአድወል ምውዳቅ ጸሓይ ዲብ ሐርብ እግል ኢልእቴ ክም ለአፈርህ ልትሐበር። ኢመስኩበት ሊብያ ሐል እግል ተርከብ፣ ዲብ ስዌስራ ለገብአ ምጅልስ ቅራን ለነዘመዩ እጅትማዕ ፍገሪት ሰኔት ክም ኢትረከበት ምኑ ልትሸረሕ ሀላ። ወካይል መትቃውመት ጀሃት ሊብያ፣ ዲብ እሊ ምን ዮም 28 እስክ 29 ጁን ዲብ መዲነት ጅኔቫ ለወደዩ እጅትማዕ፣ ዲብ መራክዝ ሕርያን ወአፍግሮት ደስቱር ለጸንሐ እሎም ፈርግ እግል ለአጭብቦ ክም ኢቀድረው ለመጅልስ ሕቡር ሀላ። ክልኢቶም ጀሃት ምን 12 እስክ 20 ጁን ዲብ ምስር ለወደዉ ሕድ ለአሸብህ እጅትማዕ እምበል ፍገሪት ክም ትፈርተካ ልትአመር። እትለ ሰነት ጎነ እግል ልግባእ ስቱት ለሀላ ዕሙማይ ሕርያን ሊብያ ዲብ ፍዕል እግል ልውዐል ለሀላ በክት ጨቢብ ክምቱ ልትሀደግ። እብ አሜሪካ ለልትመራሕ ሕልፍ ኔቶ፣ እት ሰነት 2011 ዲብ ሊብያ ለዋሽ እደይ ሐቆላ ወዳ፣ ለደውለት እግል 11 ሰነት ዲብ ፈንጨጋር ሽምት ክም ህሌት ልትአመር። ኢራን እግል ሩስያ፣ ቻይና፣ ብራዚል፣ ህንድ ወጀምሁርየት ግብለት አፍሪቃ ለትሐቅፍ ብሬክስ ለትትበህል መነዘመት እቅትሳድ ዲባ እግል ትትሓበር ጠለብ ረስሚ ቀደመት። ቻይና ወሩስያ እብ ኢራን ለትቀደማ ጠለብ ክቡታቱ ክም ህለያ ሕቡራት ህለያ። መትሓባር ኢራን ለመነዘመት ዲብ እቅትሳድ ወስያሰት ለተህሌ እግለ አካን እግል ትትወቀል ለአሰዴ ክምቱ መሐልሊን ጌሞ። እሊ ክእነ ዲብ እንቱ፣ አርጀንቲናመ ዲብላ መነዘመት እግል ትእቴ ጠለብ ቅድምት ክም ህሌት ውዛረት ካርጅየት ሩስያ ሐበረት። እት ሰነት 2006 ለተአሰሳ መነዘመት እቅትሳድ ብሬክስ፣ ዶራ ዲብ ስያሰት ወእቅትሳድ እት ለዐበ መጽእ ሰበት ሀላ፣ ዲብ ድወል ምውዳቅ ጸሓይ ሸቀላት ዋዲ ሀላ። ሓይሳም ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ውዛረት ሐርስ ሰአየት ለባ ዝላም እንብትት ክም ህሌት ሐበረት። ዲብ ምዴርየት ገሉጅ መሕገዝ እቅትሳድ ግላበን ዓይላት ሰዳይት ካሮ ገብአት። ዲብ ምዴርየት ጸሮና ማዕያ ለአሳሱ በራምጅ ነዳፈት ድዋር ትሰርገላ። ቱርኪ ምስል ፊንላንድ ወስዌድን መቃወመታ ክም አብጠረት ተሐበረ። እብ መስኩበት ሊብያ ዲብ ስዌስራ ለገብአ እጅትማዕ መጅልስ ቅራን ፍገሪት ክም ኢትረከበት ምኑ ተሐበረ። ኢራን ዲብ መነዘመት እቅትሳድ ብሬክስ እግል ትትሓበር ጠለብ ረስሚ ቀደመት። ከሓይሳም መተቅብለትና አክባር ዲብለ ተማም፣ ስለተሌ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።